नमस्कार राज्य तथा राज्य बाहर गुरुत्वपूर्ण खबर को नहीं ओडिशा प्राइम बुलेटिन को स्वागत करुच्छे मुफी खबर आरंभ करवा बड़ खबर तेजुची पाटकुरा राजनीति प्रचार रे कंपुची पाटकुरा बीजेडी बीजेपी प्रचार जोरदार करथुवा बळे आसंता 17 तारीख रे मुख्यमंत्री प्रचार मैदान को लेबे याकू टक्कर देबाकू बीजेपी रो केंद्रमंत्री मध्य प्रचार मैदान को लेछंती एबडे बीजेडी बीजेपी को रोकिबा पई कांग्रेस तार रणनीति अपनैछि देखंती रिपोर्ट निर्वाचन जेतिकि पाखे आसुछि पाटकुरा रे सेतिकि राजनीति तेजुची प्रचार मैदान मध्य सेतिकि कंपुची गतकाली विजयकर बळ साजिछंती मंत्री प्रताप षडंगी डेराबिस ब्लॉक रो पंचु पांडव रे विजयकर सारथी होइतिले पंचु पांडव प्रताप षडंगी संगकु केवी सिंह देव मनमोहन सामल भुवन मोहन जेना भृगुवर्षी पात्र कैंपनी करथिले खोला जीप्रे रोड शो रे जाइ शक्ति प्रदर्शन करथिले बीजेडी बीजेपी प्रचार एबे जोरदार चलिछि पाटकुरा रे बीजेडी पई राज्यर मंत्री माने प्रचार करथुवा बळे आसंता 17 तारीख रे प्रचार मैदान को लेबे खुद मुख्यमंत्री दरकार पड़िले 18 तारीख भी मुख्यमंत्री प्रचार करिपारथि कारण शेष दुई दिन बीजेडी पई मुख्यमंत्री प्रचार कले लोकंकर मूड बदलिबो बोली दल आशा रखिछि गोटे निर्वाचन प्रचार सभा भारतीय जनता पार्टी जन योग्य दक्ष पारदर्शी प्रार्थी अभिज्ञ राजनेता पूर्वतन मंत्री विजय महापात्र लड़ुंच आउ तांकर समकक्ष होला भळिया कोनोसी प्रार्थी मते देखा जाऊ नाही दृश्यमान होऊ नाही हां बीजेडीर प्रार्थींकर तो कोनोसी राजनीतिक अभिज्ञता नाही सुतरां तांकु विजय करिया पय आम्ही जनसाधारण निवेदन करचू लोकांक भितर प्रचंड उत्साह देखुचू मु पूर्ण आशावादी अछि की विजय बाबू एठु जितिबे केंद्रमंत्रींकर आज प्रताप षडंगीकर प्रथम प्रोग्राम निर्वाचन प्रचार कामरे आज प्रथम सहयोग दउचंती तीन चारटी पंचायत रे निर्वाचन प्रचार कार्य करिवे लोकांक निवेदन करिके जिवे दलर समस्त नेता पार्लियामेंट सभ्य केन्द्रमंत्री समस्त आछन्त प्रचार हेउछि जनसाधारणकर अभियान एवं जनसाधारण निष्पत्ति नै सारिछन्ति जे शंख चिन्ह को देबे एवं लोकसभा निर्वाचन बेले बेदु भाई असुस्थ थिला बेले जो भूल भटका किछि हेइथिला मु देखिली ए त काली मु जाइछि सेपटे मार्सागाई पटे सातटी पंचायत रु प्राय तीनटी चारटी पंचायत बुलिछि सातटी पंचायतर जनसाधारण संगे आलोचना भी करिछि सेपटे भी मनोभाव अछि एवं डेराबिस रे प्राय संपूर्ण भाव से मनोभाव अच्छी एटी आम नहंगा आसला आगु मु खम्बल आ खंडसाई एवं दुईट सम्मिलनी सारिकी भी आठ विपुल भोट्रे सावित्री अग्रवाल जितिबे शंखचिन्ह जितिबे नवीन बाबू नेतृत्व ओडिशा विकासर एवं केन्द्रापड़ा को आगक नवापाई जो संकल्प एवं ये अंचल को जो नवापाई जो कार्यक्रम ताको आगक जीव ये लोकंर मनोभाव जल जल देखा विपुल भोट्रे प्रार्थी जितिबे तेबे कांग्रेस गतकाली रणनीति प्रस्तुति करछि कांग्रेस भवन रे पीसीसी सभापति निरंजन पटनायक माध्यम रे विधायक ब्लॉक सभापति स्थानीय नेतृत्व को नै कांग्रेस भवन रे बसिथला बैठक तेबे ब्लॉक अनुजाई जने जने वरिष्ठ नेता को दायित्व दिए दैछि आसंता 12 तारिख रु कांग्रेस जोरदार प्रचार करिवो 9 जण विधायक एवं जने एमपी प्रचार रे शामिल हेबे बोली कह जाउछि डेराबिस ब्लॉक रो आपण नहंग पंचायत आज देखुले कर्मी सम्मिलनी विपुल समर्थन भोटर भाई भौनी माने जनाउछन्ति नवीन बाबू हाथ मुठा को टाण करने पंचम थर पर सरकार गठन हो सारी सरकार सहित सामिल हो पाटकुरार विकास को आगो को नवापाई लोक माने संकल्पबद्ध एवं मु आशा करूँ पाटकुरावासी शंख चिन्ह रे सर्वाधिक भोट दे नवीन बाबू हाथ मुठा को टाण करेंगे एवं स्वर्गत प्रिय नेता वेदप्रकाश अग्रवाल को श्रद्धांजलि अर्पण करेंगे पाटकुरा निर्वाचन रे विजय महापात्र सुनिश्चित आकार रे विजय लाभ प्राप्त करेंगे एवं इठी जयजुक्त कराइबे पाटकुरावासी तांकु आसंता 20 तारीख आज प्रताप षडंगी केन्द्र मंत्री विजय भाई प्रचार रे आसुचंती सांगे आमे माने भी इठी बुलिबार कार्यक्रम रही तेबे देखिबाकु बाकी रहिला पाटकुरा रे किए बाजी मारुछि बीजेडी बीजेपी ना कांग्रेस केन्द्रापड़ा रु दैतरी जेना को रिपोर्ट हेडलाइन्स ओडिशा
ଆସିବା ପରବର୍ତ୍ତୀ ଖବରକୁ। କଣ୍ଟାପାହାଳ ଛକ ନିକଟରେ ଦୁର୍ଘଟଣା, ପିକୋ ଭ୍ୟାନ୍ ଓଲଟି 8 ଜଣ ଆହତ ହୋଇଛନ୍ତି, 2 ଜଣ ଗୁରୁତର ହୋଇଛନ୍ତି। ଗୁରୁତରମାନଙ୍କୁ ଅନୁଗୁଳ ମୁଖ୍ୟ ଚିକିତ୍ସାଳୟକୁ ସ୍ଥାନାନ୍ତରିତ କରାଯାଇଛି। ସମସ୍ତ ଆହତମାନେ ହେଲେ ନମପୋଷି ନମଗାଁ ଅଞ୍ଚଳର। ତେବେ ଆଜି ସନ୍ଧ୍ୟା 6 ଘଟିକା ସମୟରେ ପାଲଲଡ଼ାଠାରୁ 12 କିଲୋମିଟର ଦୂର ନପୋଷି ପଞ୍ଚାୟତ ଅନ୍ତର୍ଗତ ନମଗାଁ ଗ୍ରାମରେ ଏକ ପିକୋ ଭ୍ୟାନ୍ରେ 10 ଜଣ ପୁରୁଷ ଓ ମହିଳା ବସି ଟୁଲତେଲ ପେଡ଼ାଇବା ପାଇଁ ଜମର୍ଡ଼ିଓ ଗାଁକୁ ଯାଉଥିବା ବେଳେ ହଠାତ୍ କଣ୍ଟାପାହାଳ ନିକଟସ୍ଥ ଛକରେ ଗାଡ଼ିଟି ଭାରସ୍ୟ ହରାଇ ଏକ ଗଛରେ ଧକ୍କା ହେବାରୁ ପିକୋ ଭ୍ୟାନ୍ଟି ଓଲଟି ପଡ଼ିଥିଲା। ଦୁର୍ଘଟଣା ଘଟାଇ ଡ୍ରାଇଭର ଫେରାର ଥିବା ବେଳେ ସମସ୍ତ ଆହତମାନଙ୍କୁ ଗ୍ରାମବାସୀମାନେ ଉଦ୍ଧାର କରି ପାଲଲହଡ଼ା ଚିକିତ୍ସା ପାଇଁ ଭର୍ତ୍ତି କରିଛନ୍ତି। ଆସିବା ପରବର୍ତ୍ତୀ ଖବରକୁ। କଟକ ଚାନ୍ଦବାଲି ରାସ୍ତା ସାଲେପୁର ଥାନା ଅଧୀନ କଳାଗ୍ନି ଛକରେ କାର ଓ ବାଇକ୍ ମୁହାଁମୁହିଁ ଧକ୍କା ହେବା ଫଳରେ ଘଟଣାସ୍ଥଳରେ ବାଇକ୍ ଆରୋହୀଙ୍କର ମୃତ୍ୟୁ ହୋଇଛି। ଆଜି ସନ୍ଧ୍ୟାରେ ବାଇକ୍ ଆରୋହୀ କଟକରୁ ଫେରୁଥିବା ସମୟରେ କେନ୍ଦ୍ରାପଡ଼ାରୁ ଆସୁଥିବା ଏକ ମାରୁତି କାର୍ଟି ସାମ୍ନା ପଟୁ ଧକ୍କା ଦେଇଥିଲା। ଘଟଣାସ୍ଥଳରେ ବାଇକ୍ ଆରୋହୀଙ୍କର ମୃତ୍ୟୁ ଘଟିଥିଲା ବେଳେ ଅଗ୍ନିଶମ ବାହିନୀ ମୃତଦେହକୁ ଉଦ୍ଧାର କରିବା ସହିତ ସାଲେପୁର ପୋଲିସ ମୃତଦେହକୁ ଜବତ କରି ତଦନ୍ତ ଆରମ୍ଭ କରିଛି। ଆସିବା ପରବର୍ତ୍ତୀ ଖବରକୁ। କଟକ ଜିଲ୍ଲା ନିଶ୍ଚିନ୍ତ କୋଇଲ ଜନାର୍ଦ୍ଦନପୁର ଗାଁରେ ଅଘଟଣ। ଜନାର୍ଦ୍ଦନପୁର ଗାଁ ନିକଟସ୍ଥ ଚିତ୍ରପଳା ନଦୀରେ ଆଜି ଗାଧୋଉଥିବା ବେଳେ 4 ଜଣ ନାବାଳକ ସାଙ୍ଗ ବୁଡ଼ି ଯାଇଥିଲେ। ସେମାନଙ୍କ ମଧ୍ୟରୁ ସ୍ଥାନୀୟ ଲୋକେ 3 ଜଣ ପିଲାକୁ ଉଦ୍ଧାର କରିବାରେ ସକ୍ଷମ ହୋଇଥିବା ବେଳେ ଜଣେ ପିଲା ନିଖୋଜ ଥିଲା। କିଛି ସମୟ ସ୍ଥାନୀୟ ଲୋକ ଅଗ୍ନିଶମ ବିଭାଗର ଖୋଜାଖୋଜି ପରେ ନିଖୋଜ ପିଲାଟିର ମୃତଦେହ ମିଳିଛି। ମୃତ ନାବାଳକ ଜଣଙ୍କର ନାଁ ରୁଦ୍ରପ୍ରସାଦ ସାମଲ ବୋଲି ଜଣାପଡ଼ିଛି। ସେ ତାର ମାମୁଁ ଘରକୁ ବିବାହ ଭୋଜିରେ ଯୋଗ ଦେବା ପାଇଁ ଆସିଥିବା ବେଳେ ମାମୁଁ ଘରର ଅନ୍ୟ ସମ୍ପର୍କୀୟ ଭାଇମାନଙ୍କ ସହ ନଦୀକୁ ଆସି ଗାଧୋଉଥିବା ବେଳେ ଏହି ଅଘଟଣ ଘଟିଛି। କ୍ଷୀରର ସହାୟକ ମୂଲ୍ୟ ବୃଦ୍ଧି ପାଇଁ ଚାଷୀଙ୍କର ଦାବି। ଗତ କିଛିଦିନ ହେବ ଗୋଖାଦ୍ୟର ଅହେତୁକ ମୂଲ୍ୟ ବୃଦ୍ଧି ଫଳରେ କଟକ ଜିଲ୍ଲା ନିଶ୍ଚିନ୍ତକୋଇଲ ବ୍ଲକର ଦୁଗ୍ଧ ଚାଷୀମାନେ ଘୋର ଆର୍ଥିକ ସଙ୍କଟରେ ଗତି କରୁଛନ୍ତି। ତେଣୁ ଦୁଗ୍ଧ ଚାଷୀମାନେ ସରକାରଙ୍କଠାରେ କ୍ଷୀରର ସହାୟକ ମୂଲ୍ୟ ଦାବି କରିଛନ୍ତି। ସରକାର ଚାଷୀମାନଙ୍କ ପାଇଁ ବିଭିନ୍ନ ଜନକଲ୍ୟାଣ ଯୋଜନା ସବୁ କରୁଥିବା ବେଳେ ଗୋପାଳନ କାର୍ଯ୍ୟରେ ନିୟୋଜିତ ଚାଷୀମାନଙ୍କ ପାଇଁ ସେଭଳି କିଛି ଆଖିଦୃଶିଆ ଯୋଜନା କରିନାହାନ୍ତି। ଯାହା ବି ଯୋଜନା ହୋଇଛି ତାହା ପ୍ରାୟତଃ ଦୁଗ୍ଧ ଚାଷୀମାନଙ୍କ ନିକଟରେ ପହଞ୍ଚି ପାରୁନାହିଁ। କିଛିଦିନ ତଳେ କ୍ଷୀର ଲିଟର ପିଛା ବର୍ଦ୍ଧିତ 2 ଟଙ୍କା କରାଯିବ ବୋଲି ସରକାରଙ୍କ ପକ୍ଷରୁ ଘୋଷଣା କରାଯାଇଥିଲା, କିନ୍ତୁ ତାହା ଏପର୍ଯ୍ୟନ୍ତ କାର୍ଯ୍ୟକାରୀ ହୋଇନାହିଁ। ତେଣୁ ଦୁଗ୍ଧ ଚାଷୀମାନେ ଗୋପାଳନ ପ୍ରତି ବିମୁଖ ହେଉଛନ୍ତି। କେତେକ ସ୍ଥାନରେ ଓମ୍ଫେଡ୍ ବର୍ଦ୍ଧିତ 2 ଟଙ୍କା ସହାୟତା ରାଶି ଦୁଗ୍ଧ ଚାଷୀମାନଙ୍କୁ ଦେଉଥିବା ବେଳେ ଅନ୍ୟ ଦୁଗ୍ଧ ଉତ୍ପାଦନକାରୀ ସଂସ୍ଥା ଏହି ବର୍ଦ୍ଧିତ ସହାୟତା ରାଶି ଦେଉନାହାନ୍ତି। ହଁ, ଆମେ ଯେଉଁ କ୍ଷୀର ଦେଉଛୁ ଏ କ୍ଷୀର ପଇସା ବାବଦରେ ଦାନା ବି ଗାଈକି ଯୋଗାଇ ପାରୁନି। ତେଣୁ ଗୋଟା କଥା ହେଉଛି ଆମେ କଲେକ୍ଟରକୁ ଜଣେଇଛୁ ଏ ବିଷୟରେ, ଯଦି କଲେକ୍ଟର କୌଣସି ପଦକ୍ଷେପ ନ ନେବେ ତାହେଲେ ଆମେ ରାଜରାସ୍ତାକୁ ଓହ୍ଲେଇବୁ ଆଉ କ'ଣ। ଆମେ ବର୍ଷ ବର୍ଷ ଧରି ଗାଈ ପାଳିକି ଆମେ ଯାଉ ହଇରାଣ ହେଉଛୁ, କାହିଁକି ବର୍ତ୍ତମାନ କ୍ଷୀର ରେଟ୍ କମ୍ ହେଉଛି, ଦାନା ରେଟ୍ ବଢ଼ି ଚାଲିଛି। ଆମେ ଯେଭଳି ଆମେ କ୍ଷୀର ଚାଷୀ ଆମେ ହତାଶ ହେଇକି ରହୁଛୁ, ଗାଈ ଗୋରୁ ରଖିବା ଅବସ୍ଥାରେ ଆମେ ଯାଉ ବର୍ତ୍ତମାନ। ଗାଈ ଗୋରୁ ପାଇଁ ଚାଷୀଙ୍କ ପାଇଁ କ'ଣ ସାହାଯ୍ୟ ଦିଆହେଉଛି, ଘର ଗୋଟିଏ କରିବାକୁ କିଛି ଦିଆହେଇପାରୁନି, ଯାହାଫଳରେ ଆମେ ସବୁବେଳେ ପାଇଁ ସରକାରଙ୍କୁ ଯେତେ ବାଧ୍ୟ କଲେ ବି କିଛି କରାହେଉନି। କ୍ଷୀର ରେଟ୍ ବଢ଼େଇଲା ବେଳକୁ ଯେ ଟଙ୍କାଟା ବଢ଼ିଯାଉଛି, ପୁଣି 2 ଟଙ୍କା କାଟି ଦିଆହେଉଛି। ଏ ପରିସ୍ଥିତି ଆମେ ଚଳିବୁ କେମିତି, ଯାହାଫଳରେ ଗାଈ ଆମେ ଯଦି ରଖିବୁ ଆମେ ଗାଈ ଚାଷୀମାନେ ହଇରାଣ ସଦାବେଳେ ବର୍ଷ ସାରା ହଇରାଣ ହେବାକୁ ପଡ଼ୁଛି, କିନ୍ତୁ ଗାଈ ଆମେ ଏଭଳିଆ ପରିସ୍ଥିତି ଆମେ ଗାଈ ବିକିଦେବାକୁ ବାଧ୍ୟ ହେବାକୁ ପଡ଼ିବ। ଗାଈ ଯଦି ନ ରଖିବୁ ତାହେଲେ ଆମେ ରଖିବୁ କାହିଁକି, ଗାଈ ନ ଚଳିପାରିବୁ। ତେଣୁ ଆମେ ସରକାରଙ୍କୁ ଅନୁରୋଧ କରୁଛୁ ଆମ ଚାଷୀମାନଙ୍କ ପାଇଁ କିଛି ବ୍ୟବସ୍ଥା କରାଯାଉ। ମୋର ଗୋଟିଏ ସରକାରକୁ ଅନୁରୋଧ ରହୁଛି କି ଓଡ଼ିଶାରେ ଯେତେକ ଗୋପାଳନ ଚାଷୀ ମାନେ ପାଳନ କରୁଛନ୍ତି, ଗୋପାଳନ କରୁଛନ୍ତି, ମୁଁ ଆପଣଙ୍କ ମାଧ୍ୟମରେ କିମ୍ବା କିଛି ଗଣମାଧ୍ୟମ ମାଧ୍ୟମରେ ମୁଁ ଅନୁରୋଧ କରୁଛି ସରକାରକୁ, ଗାଈ ରଖିବା ବହୁତ କଷ୍ଟଦାୟକ ହେଉଛି। ଗୋଟେ ଓଡ଼ିଆ ପରମ୍ପରା ହିନ୍ଦୁ ଧର୍ମରେ ଅଛି ଗୋଟେ ଗାଈ ରଖିବା, କିନ୍ତୁ ଗାଈ ରଖିବା ଗୋଟେ ବହୁତ କଷ୍ଟଦାୟକ, ବହୁତ କଷ୍ଟରେ ଗୋପାଳନ କରୁଛନ୍ତି। କିନ୍ତୁ ଆଜି ଦେଖିବାକୁ ଗଲେ ଦାନାର ମୂଲ୍ୟ 30-40 ଛୁଇଁଲାଣି, କିନ୍ତୁ କ୍ଷୀରର ମୂଲ୍ୟ ହେଉଛି 23-24 ଟଙ୍କା ବ୍ୟବସାୟୀ ଆମେମାନେ ଦେଉଛୁ ଚାଷୀମାନଙ୍କୁ, କିନ୍ତୁ ବହୁତ ଗୋଟେ କଷ୍ଟ ଲାଗୁଛି ଏ କଥା କହିବାକୁ। ଦାନା ରେଟ୍ ଆସିକି 30 ଟଙ୍କା ଛୁଇଁବାରୁ କ୍ଷୀର ରେଟ୍ 23 ଟଙ୍କା, କିନ୍ତୁ ଚାଷୀମାନେ କେଉଁଭଳି ମାନେ ଚାଷୀମାନେ ବଞ୍ଚିବେ କେମିତି। ଓଡ଼ିଶା ପ୍ରାଇମ୍ ବୁଲେଟିନ୍ରେ ସମୟ ଏବେ ବ୍ରେକ୍ର।